ମିଶନ ଶକ୍ତିନୁ ଆସ୍ଲା ଗୁରୁତ୍ୱପୂର୍ଣ୍ଣ ନୋଟିସ୍। ସେ ନୋଟିସ୍ ବିଷୟନେ କଥା ଲାଗ୍ମା। କାଣା ରହିଛେ ସେ ଗୁରୁତ୍ୱପୂର୍ଣ୍ଣ ନୋଟିସ୍? ଆପଣ ଯଦି ଜଣେ କମିଟି ସପୋର୍ଟ ଷ୍ଟାଫ୍ ଆନ୍, CSS ଆନ୍, MBK, CRP, କୃଷି ମିତ୍ର, ପ୍ରାଣୀ ମିତ୍ର କିମ୍ବା ବ୍ୟାଙ୍କ ମିତ୍ର କିମ୍ବା LSB, ଯିଏ ବି ହେଇଥାଉନ୍, ଯଦି ଆପଣ CSS ଆନ୍, ଆପଣଙ୍କର୍ ଲାଗି ଏ ନୋଟିସ୍ଟା ବା ଗୁରୁତ୍ୱପୂର୍ଣ୍ଣ ସୂଚନାଟା ସମସ୍ତେ ଜାଣି ରଖିଥାଉନ୍ ଯେ ଗୁରୁତ୍ୱପୂର୍ଣ୍ଣ ସୂଚନା ବିଷୟନେ। କାଣା ସେ ଗୁରୁତ୍ୱପୂର୍ଣ୍ଣ ସୂଚନା ଯେନ୍ଟାକି ମିଶନ ଶକ୍ତିନୁ ଆସିଛେ, ସମସ୍ତେ ଜାନବାର୍ କଥା। ଯଦି ଆପଣମାନେ ମୋର୍ ଚ୍ୟାନେଲ୍ ସହିତ ପ୍ରଥମ କରି ଦେଖୁଛନ୍ ହେଲେ ସବସ୍କ୍ରାଇବ୍ କରିଦଉନ୍, ଅଲ୍ ନୋଟିଫିକେସନ୍ ଦବଉନ୍, ଏନ୍ତା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇବେ। ଆସୁନ୍ ଜାନମା ସେ ଗୁରୁତ୍ୱପୂର୍ଣ୍ଣ ନୋଟିସ୍ ବିଷୟନେ। ଆପଣମାନେ ଯଦି CSS ଆନ୍ ତ ଭଲ୍ କଥା, ତାଙ୍କର୍ ପରିବାରର କେହି ବି ହେଇଥାନ୍ ହେଲେ ନୋଟିସ୍ଟା ଜାଣି ରଖିଥାଉନ୍, ସେମାନକେ ଜଣାବେ। ସେ ଗୁରୁତ୍ୱପୂର୍ଣ୍ଣ ନୋଟିସ୍ ବିଷୟନେ ଜାନମା। ଆପଣମାନେ ଜାଣିଛନ୍ ଯେ ଆପଣ ଯଦି CSS ଆନ୍ ହେଲେ ଆପଣଙ୍କର୍ ପାଖ୍କେ 1000 ଟଙ୍କା ୟୁନିଫର୍ମ ବାବଦନେ ଯାଇଥିବା। ସେ ୟୁନିଫର୍ମ ଯଦି ଆପଣମାନେ କିଣିକିରି ନାଇଁ ପିନ୍ଧବାର୍ କିମ୍ବା ନୁହେଁ କିଣନ୍ ହେଲେ କିଣିଦଉନ୍, ଯଦି ନାଇଁ ପିନ୍ଧବାର୍ ହେଲେ ପିନ୍ଧବାର୍ ଲାଗି ଚେଷ୍ଟା କରୁନ୍। ସେ ନୋଟିସ୍ ବିଷୟନେ ଜାନୁନ୍। ଆଗ୍କେ ବହୁତ ଗୁରେ ଟ୍ରେନିଂ ହେବାକେ ଯାଉଛେ, ଯେନ୍ଟାକି ଆମର୍ କାପାସିଟି ବିଲ୍ଡିଂର ଟ୍ରେନିଂ ହେଉଥିଲା। ସବୁ CSS ମାନକେ ଭୁବନେଶ୍ୱରକେ ନେଇକିରି ଟ୍ରେନିଂ ମାନ କରୁଥିଲେ। ବିଭିନ୍ନ ପ୍ରକାର ଟ୍ରେନିଂ ବ୍ଲକ୍ ମାନକେ ହଉଛେ, ଡିଷ୍ଟ୍ରିକ୍ଟ ମାନକେ ହଉଛେ, ବିଭିନ୍ନ ପ୍ରକାର ମିଟିଂ ହଉଛେ। ତାରପରେ ନିଜର କାର୍ଯ୍ୟସ୍ଥଳୀକେ ଯିବେ ଯେତେବେଲେ, ହେତ୍କି ବେଲେ ନିଜର ୟୁନିଫର୍ମ ପିନ୍ଧବାର୍ ଲାଗି ଚେଷ୍ଟା କରବେ। ଯଦି ଆପଣ ନାଇଁ ପିନ୍ଧନ୍, ସେଥିର୍ଲାଗି ଗୁରୁତ୍ୱପୂର୍ଣ୍ଣ ନୋଟିସ୍ ଆସିଛେ, ସେମାନକେ CSSର ମାନ୍ୟତା ଦିଆଯାଏନି। ସେମାନେ ପିନ୍ଧବାର୍କେ ବାଧ୍ୟତା, ଯେନ୍ଟାକି ଆଗର୍ ସେମାନେ ନୂଆ ୟୁନିଫର୍ମକେ ଅବମାନନା ତ ନାଇଁ କରି ସେମାନେ ନାପସନ୍ଦ କରୁଥିଲେ ସମସ୍ତେ, ଆଉ ନାଇଁ ପିନ୍ଧବାର୍ ଲାଗି ମନ୍ ନାଇଁ କରୁଥିଲେ, କିଣୁ ନାଇଁ ଥିଲେ। ସେଟା ଗୁଟେ ଅବମାନନା ଲେଖେ କଥା ହେ। କିନ୍ତୁ ନୂଆ ୟୁନିଫର୍ମ ଆସିଛେ ମାନେ ନିହାତି ପିନ୍ଧବେ, ପିନ୍ଧିକିରି ନିଜର କାର୍ଯ୍ୟକ୍ରମକେ ଯିବେ। ଯଦି ଆପଣମାନେ କେନ୍ସି ଭି କାର୍ଯ୍ୟକ୍ରମନେ ଏହି ନ୍ୟୁ ୟୁନିଫର୍ମ ଯଦି ନାଇଁ ପିନ୍ଧିଛନ୍, CSSର ମାନ୍ୟତା ଭାବେ ନାଇଁ ପାନ୍। ଏଟା ହେଲା ଆଜିର ଗୁରୁତ୍ୱପୂର୍ଣ୍ଣ ସୂଚନା। ଆପଣମାନକେ ଯଦି ଭିଡ଼ିଓ ହେଲ୍ପଫୁଲ୍ ଲାଗଲା, ସାଙ୍ଗସାଥିମାନକେ ସେୟାର କରବେ, ଆର୍ ଲାଇକ୍ କରବେ, ଆର୍ ସବସ୍କ୍ରାଇବ୍ କରବେ, ଆର୍ ସୁନ୍ଦର କମେଣ୍ଟଟେ ଦେବେ। ଆଗାମୀ ଦିନେ ଏନ୍ତା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇବେ। ରହିଲି, ନମସ୍କାର, ଜୟ ଜଗନ୍ନାଥ।